ဝတိပြည့်အတွင်းဝဲတစ်ခုသောလံကရီ၌နေကြသော
ญาณสาတော်လူအပေါင်းတို့သည်တဏှီတညွတ်သည်စီဝေတိုင်းဝင်ကြပြီလျှင်အပင်အပင်ဖွဲ့နှောင်းကြ၍မဟာဒါနအလူကိုပေးပြီးသောကာလ၌မြင့်သုံးရန်ဘလုံးတရားပွဲသဖြင့်ဆင်းရဲခြင်းပါကြပါကုန်သည်။ သို့ပင်တရားသဖြင့်တညင်လုံးဆင်းရဲခြင်းပါပါကုန်တော်လေညင့်သုံးရန်ဘလုံးတရားဒေသနာကိုကြားနာခြင်းဟာမဆွမ်းနိုင်ကြပဲထိုလူပရိသတ်တို့အထက်မှအချို့သောပုဂ္ဂိုလ်တို့သည်အာယုံငါးပါးကာမတရားနိုင်မွေလျောပျော်ပိုက်ခြင်းဖြစ်ဟုသောကာမတတိဖြင့် အမိရှိကြကုန်သည်ဖြစ်၍မိမိတို့အိမ်ရှိရာသို့ပင်ပြန်ကြပါကုန်သည်အချို့သောလူတို့သည်ကဒေါသကိုအမိပြု၍အချို့ကမာနကိုအမိပြု၍အချို့ကကြီးနာမိတ္တာလွှမ်းမိုးနှိပ်စေကြသဖြင့်ထိုတရားသဖြင့်ဉာဏ်အယတနာမှာပင်လျှင် ဓမ္မကထာဒေသနာစကားကိုအဆုံးတိုင်ရောက်အောင်မကြနိုင်ကြမနာနိုင်ကြပဲရှိပါကုန်သည်။နောက်တနေ့ကာလဝယ်ယဟန်သောသခင်အရှင်သူမြတ်တို့ဤအကြောင်းကိုညီမူရာစီဝေစေရ၌ဤအကြောင်းကိုပြောဆိုနေကြသောအခိုက်သဘင်ညူမြတ်စွာဘုရားကြွလာတော်မူလိုက်၍ကာယနုဒ္ဒဘေကဝေအေတရိကထာယသန္တိသိဏ။သစ္စာယံတို့ယခုငါဘုရားကြွလာသောအခါအဘယ်မြည်သောစကားဖြင့်သင်္ချေသားတို့စီဝေနေကြကုန်သည်ဟု ပြန်ပြောင်းလျောင်းသာသောကာလ၌သဗ္ဗညုမြတ်စွာဘုရားကရှင်သာယံတို့ဤတန်တလောကဤလူပြည်လောကဝယ်မြားစွာသောလူအပေါင်းတို့သည်ဘဝ၌သာတွေ့တာတတ်မကြကုန်သည်ဖြစ်၍ဘဝကိုပင်မိတွေ့လျက်ရှိကြကုန်သည်။ သက္ကာယဒိဋ္ဌိတိဟုသောဘဝဤမှာပဲကံသို့သာလျှင်တဖန်ပြန်၍ပြန်၍သာလာကြပေကုန်သည်။ဘဝဤထိုမှာပဲကံဖြစ်သောနိဗ္ဗာန်သို့ကူသံထုတ်ချောက်ရောက်ကြသောပုဂ္ဂိုလ်တို့သည်ကနည်းလာစေနည်းလာကြကုန်၏ဟုဓမ္မကထာစကားဟောကြားတော်မူပြီးသောကာလ ဒေသနာတစိတ်ကဏိတော်မူသောအပြင်အပကတိမနုသေးသူယေသနာပါရဂာမိနောအထာယံဣတရာပဇာတိရမေဝနုဒဝတိယံသောမြအိုချစ်သားတို့ဤလူပြည်လောကဝယ်ရှိသည်များလူအပေါင်းတို့အနှက်မှနိဗ္ဗာန်တည်းဟုသောဟောမှာပဲကံတို့ကုသံထုတ်ချောက်ရောက်ကြသောလူတို့ဒီကနည်းလာစွာကုန်၏။ ဟုမှကျွန်းကြံသောသက္ကာယဒိဋ္ဌိတိဟုသောဤမှာဘက်ကံတို့တဖန်ပြန်၍ပြန်၍သာချင်းကကြသောလူအပေါင်းကသာများလာကြကုန်၏။ရေသာကောသမ္မဒေခတိဓမ္မေဓမ္မနုဝတိနောဈေသနာပါရမေသန္တိမေသူတေယံသူထုတ်တရံယံသောမြာဥစ္စသားတို့ စင်စေဧကံမဟာဖြင့်ကအမှတ်မတင်ဝကျင်သို့သောရှိသောလူတို့သည်ငါဗျာကောင်းစွာဟောကြား၍သာသောတတိပဌံ၄ပါးသမ္မပဌံ၄ပါးဣတိပ၄ပါးဣန္ဒြေ၅ပါးဘူ၅ပါးဘုဇင်၇ပါးမေခင်၈ပါးနှင့်သာသောတရားဓမ္မအေသနာ၌ကောင်းစွာလိုက်နာကျင့်ကြံကြကုန်၏။ ဘုသူဗောဓိပကိယ133ခုနှစ်ပါးကောင်းစွာလိုက်နာကျင့်ကြံသောပုဂ္ဂိုလ်တို့သည်သာလျှင်သူနှင်းငါဟံလူသားမန်းတို့ကူးမြောက်ခြင်းကခရင်စွာသော
Misu kolem gile tamami. Jesaya the jegosra gangshido, debo maka woko. Lumyao jadilem. Neban di udo mabe gangu, kudan tochao yaja gong leng yu. Isn't I don't need go Yazado Boguru, Soda Badi, Kudu, Yaja Bagoli. He do lend the Mabada Bali or Jamia night. Nase Chambado Wadu and Chaukum Yaukido Bandita one night. Segum Yaukido Damato and I were to Nesado, he go down Dizan Ado Yago. I would eat ye and Yahweh. อะเถนอะเป็นพั่วอยู่อลูดานะอยู่ตีแลเตยาพั่วอะเป็นสิ้นยินจาดอเตยาพั่วอะเป็นสิ้นยินจาเลยะตะญิ่นลงเตยานาจินามะซ้อนนายจาดอมะซวาดอลูอะป้องโกอะจองอยู่ล้วยเลยองซวนอะปีดออะทุบปัดจองอะปะกาเตมะนุเสดุเยสนาปาระกามีโนอะสะชีดิภิ่ญ องค์โนจองบ้านเนี่ยพี่สงฆ์โนมูดอตะเป็นอยู่เมียซวาพะยาโอจาโรมูอัปปาติพะยาปัตตะเมปานาหุตอรหันตะเวเกปัตตะมังโกตะมีวาติสิทธาตามณีระวุฒุปฏิตายุตังตุฑัง ภควาตากถาการะบะกิตเนอุทุตะเมกะทินสะบาติตังอาวุธิยังบันติโกตัมมีวาติไตตะธีระตะบันติวิหาริกัมตามะนีรังอารัพพะบาติตังโกตัมมีวาติไตตะธีระตะบันติ อาดิวิหาริโกตามณีโรสาธิโตตัตตะวุฒิโกคุระเกเยวะอรหัตตัมปัตตวะอุปิสาเยนะโกตัมมีวาติไตตะเถเรนะตะเถงสาวุฒิงอาเกสันโตอันตระเมเกกาตะเมวิหาริสิสุตะตะเมยังอุปิสายะตะ วิสณีปัตตะตันติณปฏิหตောวิสณีปัตตะตันติณเอกขิมิปฏิหตောเวนะเอกขิโกหุตวะอุปิสายินะกมาปิยามานောนิวุฒฺฐังเตตุงฌันโตโตอธินะเมฌังวุฒฺฐํเทวีโตโตโตโหตุปันติมาสิงติยิฏฐาติ อุปิสายามิเนวะโกปังนะโดตังอากาติตันตะเมงบันติวุฒุตะเมงตันตังตัตตะมะนังโหติตันตาวาสาสะกัมมะสะธัมมาติญญาวิมุตตะตะอุปตันตัตตะดาติโนติเอวังโกบันติภะคะวะตาบาติตัง โธธรรมกะระบาลีรอจามะเวนะเสเจ้าปาระเวตุตรึงคุณคุณยอดเจตอรหันตะเวนายกอตัมมีมิยเวตรึงทรงนิทัยเลสีโตเตยตะนิรยันโตอิตะปิเสโตตามณีเนสัสไสสัมเนริวุฑุเนสัสไสโตพุทธังเตยะเทศนารอมะโกคงโตชอบปาเนปิสงโนมูกาตะเปญญุมะสาริยาติ เวยยะติตานะเวปุคคโกก็จองปิเวเวโลโลอาจารย์วัตถุปฏิจองเวโลโลชินหาภิญขอจารอมุเกบาเวนีงาภิญสาวุฒิปิยะยะเวโกตังภิวาติไตตะมะทิตัตติกุหาริกะตะภิภิโตสามณีเงโกอาจารย์อยู่ฤทธิ์สาเปญญุญะสวาพะยาโหจารอมุอัปปาติ โกตัมปิปีบัวเตยอกโตอมูกองตาติพะย่ะมะสวาตานนา၌ตระหันติยาล้นตวาจีมาละทะเพ็ญยะหันปิญเซ็งอะภิโกยะอยู่ปีแล
ဥကောသံဘီပြေရ၌ပင်လင်တည်သုံးနေထိုင်ခဲ့ပါသည်ထိုရန်တော်မထီသူမြတ်၏အမည်ကိုကောသံဘီပြေရ၌နေသဖြင့်ကောသံဘီဝါသည်ဒိဋ္ဌမထီဟု၍ခေါ်တွန်းပြင်းမြတ်သမုတ်အပ်ပါသည်ထိုကောသံဘီဝါသည်ဒိဋ္ဌမထီသူမြတ်ဝါလပလုံးတည်းသုံး၍ဝါကျွသောကာလဝယ်ကြောင်းဓာယကဖြစ်သောဥပါဒကသည်သိစီဝရိတ်သင်္ကန်းနှင့်ဖောပတ်တင်လဲတို့ဟူယူဆောင်ကြည့်လင်ဒိဋ္ဌမထီသူမြတ်၏ခြေတော်ရင်း၌ခြားထားသောကာလဂိဉ္ဧတံဥပါဒကဓာယကကြီးဤအရာဒီကအဘယ်နည်းဟုမေးမြန်းတော်မူလက်သေးတွင်ငါနုမယာဗန္တိတုံမေဝသံဝါသီတာအရှင်ဖျားတပည့်တော်သည်အရှင်ဖျားတို့ကိုတပည့်တော်ဤကြောင်း၌ဝါလပလုံးသတင်းသုံးဖို့ရန်တောင်းပန်လျောက်ထားအပ်ခဲ့ပါပြီတပည့်တော်ဤကြောင်း၌ဝါကျွတ်တော်မူကြသောအရှင်တို့သည်ဤယခုမျက်မှောက်ချထားအပ်သောတိသီဝရိတ်သင်္ကန်းနှင့်ဘောဘတင်လေဒီဟူသောလက်ကိုရယူတော်မူကြပါကုန်သည်ဟုလျောက်ထားလက်သည်တွင်အလံအားဟုသောသံဃာပြည်ဒါယကာကြီးငါမေရှံဣတိနာအထောဤတိစီဝရိတ်သင်္ကန်းထောပတ်တင်လဲဖြင့်ငါအာလိုမရှိပါဟုပြန်ကြတော်မူလက်သည်တွင်ကြောင်းတယကဖြစ်သောဥပါဒကကဂိဉ္ကာရဏဗန္တိအဘဲကြောင့်ဗာဏိအရှင်ဖျားဟုလျောက်ထားသည်တွင်ငါဤအထံ၌ကမ္ပိယကာရကသာမဏေလီမရှိပါဒါယကဟု၍ဒိဋ္ဌမတိသူမြတ်ပြန်ကြသည်ပြန်ကြလက်သည်တွင်ကြောင်းဓာယကဥပါဒကကအရှင်ဘုရားကပိယကာရကသာမဏိမရှိပါမူတပည့်တော်ဤသားကိုအရှင်ထာ၌ထား၍ရှင်သာမဏိပြုပါစေမည်ဟုလျောက်ထားလက်သည်မှတိသီဝရိတ်သင်္ကန်းနှင့်သောဘတ်တင်လဲတို့ကိုသီခံသာရတော်မူပါသည်ကျောင်းဓာယကသည်လီမိမိဤသာခွန်းနှစ်အရွယ်သံငယ်ကိုခေါ်ဆောင်ခဲ့၍ဒိဋ္ဌမထီသူမြတ်ထံအနံပြီးလင်ဤမံဗန္တိဓာရကံပပစီတာအရှင်ဖျားဤသံငယ်ကိုရှင်ပြုတော်မူကြပါကုန်ဟုကျောင်းဗန်လျောက်ထားလက်သည်တွင်ဒိဋ္ဌမထီသူမြတ်ကခွန်းနှစ်အရွယ်ထိုရှင်လောင်းဖြစ်တော်သူငယ်ကိုသစ္စပင်စကကမ္မထံကိုဟောကြား၍သံတို့ကိုငါးပုံစုလျက်တစုစီတစုစီသင်တုံးဖြင့်သံကိုချတော်ကာလသင်တုံးဤအဟုအဖျားနောက်ဆုံးဖြစ်တော်သံအစုကိုပယ်ချတော်ကာလပယ်ပြီးပြီနှင့်တပြိုင်နက်သင်တုံးဥမာပင်လင်ထိုးသငယ်ဒီကပฏิသံပိတာ၄ပါးနှင့်တကွအရဟတဖို့ပေါက်ရောက်ရှိခဲ့ပါသည်ဒိဋ္ဌမထီသူမြတ်သည်လေထိုးသမဏေငယ်ခွန်းနှစ်အရွယ်နှင့်ထိုးကောသံပိကြောင်းအရဝယ်35ရက်မြတ်ပတ်လုံးတည်င်းသုံးနေတော်မူပြီးသောကာလသာဝတိပြည်သဗ္ဗညုမြတ်စွာဘုရားကိုကူးမြော်အံ့တော်ငါသာမဏေငယ်ကိုမိမိဤသဘိတ်သင်္ကန်းအစရှိသောပရိက္ခရာကိုယူစေ၍ဘောတံမီပြည်အယမသာဝတိပြည်သို့အစဉ်တစိုက်ကြွချီတော်မူလာသောကာလလံခရီအကြတခုသောအကြောင်းသို့ရောက်သောအခါခွန်းနှစ်အရွယ်ထိုသာမဏေငယ်သည်ဥပိ္ပဇေဆရာတော်ဤအတွေ့ရရှိသောကျောင်းအိယာနေရာကိုကောင်းစွာသုတ်သင်၍အချိန်ကုန်လွန်ရကမိမိအတွက်နေရာအိယာကိုသုတ်သင်ခွင့်မရရှိခဲ့ပါညဥယံတန်းရောက်၍ဥပိ္ပဇေဆရာထံမှဈီကချင်းရောက်သောကာလဥပိ္ပဇေဆရာထံမှသို့သွားလက်သည်တွင်
Chitadamani, then in the Ajaya Loma, the Ajaya go, those in Gibila, who may no Mula Badi, those in Yamakomia, by young Jam Jam Leo Tala Didwim, those of Yiga, Nai, Yang Marvin Lem, Adu the Gua, Nilo, who may Jado Mugile, who may near a boy who be the Sea and the Gua. Adi wihari ka tamani ngedu Thu jang wa dung du wun yao yu Jain se jato ka la ube se siyado ma Putu zin pshita pshin Liyang zin liyang zin liyang jin bin Ipyo jin du teke baadi Kunani aywe tu tamani ngedu ka Yidu ajam yu yi Iza mevu biza ye na sa ding se yo di vata. Ika dani vata amdata. Yanni ngama ubeze siya ne adurakwa. Tamudiyam di do jangwa. Ayum tati taingam adurakwa. Nikaya di ka tongye pika lebi. Akeye ngadi liyangwe. Ijang aduma ayong seti dan ang ibyo minya. Ngayi ubize siya maha timya. Lahati ya basik abatin lemye. Luyada ngadi tainjen di hudo iriya bokshen benlen. Janinya chengu konglonze ahu janzi bilen. Ubize siya yi. Kadenyang zang yi. แต่เดินได้โมเป็นมีเวทเทวีพ่อคุยในจีเลนเดียร์นั่งลงตรงอยู่ในเกวาดีมุดเอาอาจีเลนานิกาลาเวกุเบเซียโดกะอายุไม่เต็มมีอาเชียนจวนตามันเองเอโกอโมยังอีเจียนบาดุตัวเสียอันโนมา ยังจำอีนั่นบ้านจะเป็นไหนท่าอ่ะดอกอย่าวงโอยู่จำอยู่ทุกอย่าวงอยู่เพียงตามันนี่เงินนี่ตัวเต็มอยู่กูปกติเลยนี่ก็มาตามันนี่ละตามันนี่เปลี่ยนไปดูทั่วโลกยอมยอมทุกอย่าวงโอมาเลยยาวเวทุกอย่าวงอีอายุเพียง ตามันนี่ไงอีเมื่อสิบทุ่มมีใครมียังกะทุกันหน้ามาเป็นตามันนี่ไงอีเมื่อสิบกะกวยเก็บเจ็บเก็บบ้านดีทุยันดาตามันนี่ไงดีกะเป็นนั้นมีบ้านเดียวสักกูเอเชียมีอาเดียบีดอีเมื่อสิบกะกวยเลี้ยบีหูอุบิเซียดอาศัยที่ยังมีอายุผมอยู่ด้วยเด็กเพี้ย มาเลี้ยวทางเก็บเก่งบันเดียบาบานีเอเชียพิยาหูเลี้ยวทางลัดดีด้วยอายุเด็กคนนี้ลับยิ่งอโมยังอีเจียนเบ็ดดูเรื่องตามันนี้ทั่วปุ่นเต็มยิ่งหูอุบิเดสยาดอมยังมีจารอมูลันโตกาละเอวันบันเดียก้าวมาดีพิยาหูเลี้ยวทางยิ่งเล็ดเดเปเพียง ที่ไก่มีดอมเนี่ยสิบไปเว้ยยังเล็ดเดเปเพียงอุบิเดสยามยาอาเลอจีโมชิโกบีเลมอโมยเปลี่ยนไปดูทวีนี่เกวาดีวัจีวงเอ็บยูยามเชิงจันโตกาลานายลีงานเนี่ยสิบีเจ้าเก็บยี่หูเย่วัจีวงเอ็บกูมาพิวเบมันนี่เก วันจีวันเอ็บอยู่ยังเชิงจันโอกาลานัยจะเป็นตัวเล็บเช่นจันที่ไก่ตัวมีสิบหกอยู่ยังจะเป็นตัวเล็บยังจะเป็นตัวเล็บเช่นเล็บสุดเดียสิบหกกันอยู่ลับยี่เล่มวัวสากุดีกุลกาวอุบิเดสยามยันนาตยามีนิยาจานากุลกาวตุกเซมยี่เล่มอุบิเดสยาโดอัจเว ยันนี่ตีเยโกเตปีโดกาละบารวงจังได้อดวงจังโนเลดเพียเลดเพียเช่นเมลเลมแต่เมื่อเดลิมลีเวปีโดกาละ
อุปิเสสยารมติตุญญะตังวนยอกิจันโนเลตะเปเพ็งตะบูโกกัสโสกาละอุปิเสสยารมยะกะอะติกขิโตวะตายังตามณีโรอาสริยุปิสายานังเอกีนาหะเทนะทันตะกัตถังทาตุงนะวะตะติอีตามณีงะมะยิงจีลาสวะตะกะ เทยาอุปิเสมติตุญัตตุอาตะบูเปกัตโตกาละตะเพโซเล็บเพ็งตาลินเปกัจฉิงหามะอปาระกาหุอุปิเสสยาโดญะเมจาโดมุโตกาละธานามังบันติณาเอวงโวตะติเอโกปานะเมบันติหะโทนะตุโซอะชินพะยาอีตุเล็บตะเพ็ง มาอาจังโกตะพี่รอติบาอิโสดอตะพี่รออิจันโนเลตะเปกะมะอะมะละบาพะยาหุเลี่ยวทาละติด้วนเกิงตามณีระยันเลตะเปกะบาผิดตะนี้ตามณีหุ่ยอุปิเสสยาโดญะเมละโสกาละชี้ยาอุบกงอะลงกงจังจาเลี่ยวทาโดอะกาเวอุปิเสผิดดอมุโด โอตัมปิวาสิไตตมธีตุญัตติลิไถลันโตสิงหลงจิติภิเวอโหวะตะบาริยามิกัมมังกะตังโองากะวนลีโตอมุโกปิแกมิเลภิขมายิเมตัปปุริตะโอตุรโกงะอะอะเสนีปิขัมมาโลอะวะตะโยเมโหหิ อติงงางาอิมียาဖြစ်ပါလို့ဟူ၍တောင်းပန်ဝင်ကြတော့ကာလတို့သတ္တိဥဟာရိကတပြိသာမဏေငယ်ကနေဝဋ္ဌပန္တိထေရသတော်သောအရှင်ဘုရားဤသို့တပြိတော်မျက်စိတစ်ဖက်ကွယ်ခဲ့ရ၌ဥပိသေစရာမာတိမြတ်ဤအပြစ်လေးမဟုတ်ပါတပြိတော်ဤအပြစ်လေးမဟုတ်ပါစဉ်းစစ်တော်မူ อุบาทานะขันธ์5บาติหุโตเทพงมกวติยาอิอภิเตยาตาลินဖြစ်ပါတော့ดีเตยาโหตุบันติมาสิ่งติยิตะชิบาสิอะရှင်พยาถุยฤยายะณะลุงมะตามะยาบวยဖြစ်အောင်ถุยฤยายะจั้นสิรอมะมูบาลิ่นพยาหุ่ยตายาญุญ้องจั่นจ้องเลี่ยวสุโตกาละ อุปิเสสยาติสัตติวิหาริกาตะพิเงกะตัตตาบวยสกาเลี่ยวตาบาโดลีมะตัตตาโดสิ่งณลงขึ้นเป็นเล่นลุงเกโดขริกะมิมิอิปริกขยาโกตามณีเงอไกสีเกโดลีโทอะฉิงมะตะฤตามณีเงอิปริกขราโกมิมิอุปิเสสยาโกไดกันอยู่เกปี้เล่น เสยาตะภิณหุตาตุพยาธรรมออกตวายอกโตกาละพยาธรรมออกยอกสิโตกาเวทะเพญญุญัสสาพยากะกิสสิเบกุกัมมณียังอสจิติภิญชินตายังอะตุนิอุตุตังคันนัญเยซวัมสิบาอีลาอิริยาปะทะญัตตะบาอีลาอสจิติภิญ พยาธุธรรมดาปฏิสันดาระสกะมีญันโนกาละขมณียัมปันติยาปณียัมปันติสาจิติเพียงบงโนชอกปานิปิสงโนมุโตญัสสาพยาอุตุตังกันไนบาอิอิริยาปะทะญัตตะบาอิพยาตะบี้โดอะทุเลี่ยวทาหลุติกะอีตามณีเงเกตุกงจีสุอะทุเนปิสงโน ปุคคโกโกตะจิโดมะเมญบุมะจายะตะบุบาพะยาหุเตยอกทาละติด้วนเก็งปันนาติเบิกขุเสนะตามณีเรนะกะตังฉิตายะหันเสนฉิตาอโบโทตามณีเงดีอะเบสุปิฏฐณีหุเมญญะโนมูลัตติด้วนฉิตะมะเชียอุบสงอะลงสงทะเปญญุญัสสาพะยาอะยันจาเลยอกทาจิเล่น องค์น้อเจ้าป้านเนี่ยปี่สงน้อหมู่ดอญัสสาพะยะตะบี้ดออีตุตองบังวนจะดอกาละ
ထိုသာမဏေငယ်ကတပည့်တော်ကိုအရှင်ဘုရားယခုတပည့်တော်မျက်စိဝဲထိခိုင်မိရခြင်းဒီကအရှင်ဤအပြစ်လေးမဟုတ်ပါတပည့်ဤအပြစ်လေးမဟုတ်ပါ။သံတရာဝိဤအပြစ်သာလင်းဖြစ်ပါသည်ဗျာ။ရှိပါစေနှလုံးမသားရာဘွေရာတစ်စုံတစ်ခုတွေ့တွေ့လာလာကြံသီးတော်မမူပါနဲ့ဗျာဟု။လျှောက်ထားယုံမြမက။ မြတ်စွာဘုရားကချစ်သာယံဤလေးသာသောဂုံကံညပြီးသောယန္တာပုဂ္ဂိုလ်တို့ဤသည်ဤသာမဏေဤနိအတုပင်လင်ငြိမ့်သက်သောကာယကံငြိမ့်သက်သောဝစီကံငြိမ့်သက်သောမနောကံရှိကြသမျက်ဖြစ်သည်ဟု เดชนาโดอนุทันติโกสัสสะโดมุจิเลตันตังตัตตะมะนังโหติตันตาวาสาสะกัมมะสะธัมมะติญญาวิมุฏฐัตตะอุปตังตัตตะฏาฏิโนโกตัมมีวาติไตตะมีโดฉิตะอีงาพะยาอีสาธนาโดมะเวนิมันลัญจะ ဟုတ်မှန်သောနိလံအဖြင့်ယုတ်နံဓမ္မသင်္ကာရတို့၏အနိစ္စဒုက္ခအနတ္တအခြင်းအရာကိုယထာဘူတနေရကြသိမြင်သောထိုသို့နေရကြသိမြင်သောဖြင့်တတေငါဝိမုတ်တိဝိကမ္မနာဝိမုတ်တိသမုဒ္ဒေဒဝိမုတ်တိပဋိပန္တတိဝိမုတ်တိနေတရဏဝိမုတ်တိဒီဟုသောဝိမုတ်တိ၅မျိုးဖြင့် กิเลสตากะเต็งโนมาลွญเญ็งลွญหยอกจีดอยินโนลွญหยอกทะเพ็งกิเลสตาหูอปุคะเต็งเญ็งเอเลจีดอยินโนกิเลสตาหูอปุคะเต็งเญ็งเอจีทะเพ็งลาภะอาลาภะอาสาจีดออนิจจาเลบะอิจจาเลบะโลกะตังอิชิตังโนจองผ่องจังตงลุเจ็งมะสีดอ โอยหันนาจิตโตตามณีไงอิกายกังอมุติลิปานาติปาฏะอาสาจิตโตดุสไรตุโกอจุ่มเมเปชาภิဖြစ်သည်ဖြင့်ငြင်းဤလှတော့သည်သာတိဝစီကံအမှုသည်လိဝစီဒုစไรလေးပါတရားတို့ကိုအကျွမ်းမဲ့အမြင့်ပြပယ်သတ်အပြီးဖြစ်သောကြောင့်ငြင်းဤလှတော့သည်သာတိမနောကံအမှုမာလိ အဘိဓါပြပါဒမိစ္ဆာဒိဋ္ဌိဤဟူသောမနောဒုစရိုက်တရားတို့ကိုအကျွမ်းမဲ့အမြင့်ပြပယ်သတ်အပြည့်ဖြစ်သောကြောင့်မနောကံဝမှုအရာမာလီလွန်သွားခြင်းဤသာတော့သည်သာတိဟုဒေသနာတော်အဆုံးမိကုန်သတ္တကာလဟောသံဘိဝါတိတိတ်္တမတိသူမြတ်တိပဋိသံဘိဒါ၄ပါးနှင့်တကွာအရဟတဖူမြောက်ရောက်တော်မူခဲ့ပါသည် ဤသို့လင်ခွန်နှစ်မြောက်ဖြစ်သောအရဟံတဝတ်၌ခွန်နှစ်ခုမြောက်ဖြစ်သောဘောသံဃာသည်ဒိဋ္ဌတေရသာမဏေဝတ္ထုနှင့်စသောဤသုတ်တံဒေသနာတော်မြတ်ကိုသာဝတိပြေအယတ်၌ဒိဋ္ဌမတိသူမြတ်ဤသာတိဝိဟာရိကတပည့်ငယ်ခွန်နှစ်အရွယ်သာမဏေငယ်ကိုအကြောင်းပြု၍ လျောက်သွားပြီးတော့အထုပ်ပါကြောင်းဝတ္ထုကြောင့်တန်တံတသမဏံဟောတိတန်တာဝါစာစကမ္မစသမ္မာဒိညာဝိမုဒ္ဒတာဥပတံတသတာဒီနောဟုဘုံသောကြောင့်ပါနှင့်ပြည့်စုံတော်မူသောသဗ္ဗညုမြတ်စွာဘုရားဟောကြားတော်မူအပ်ပါသည်ဗျာ သတိဝါဟုသောမလဝဲကေနဝမပိသဥပါကကဝတုပတိနာယုတံသုတံဘဂဝါတာကထာကာရဘကိသမေဝတုသမေကတိသဗာတိတံအာဝတိယံဗန္တိပိသဥပါသကေအာရဘဗာတိတံ ေကိရာပန္တိပိသဥပါသကံေကိရာပန္တိသာဝတိဝါတိကပိသဥပါသကံ
ကြာ
Bande to me, he may Sangma, we go kissy down, kissy, kiss and do we ya. Daman did it. He may bana to me, Suki. Daman got in the Suki didn't see them sucker on the Nizina. Oh, no, ne won't turn down pardon, come just one year. I shan't be out of Moji chong di pama inga yoko kudu a. Deya desana kua jetun hoja do muja bagoi. Igu nga yoko di ka sheno piyadu. Songgemi ji yosi di pama desana mo sui pyo do muja bago no li. Imi imi do mugo pilo yu taini ja bago ni piyahu. ในยองจ้าลัดดีดวงนับเป็นยุ่งยากสาบยากะอานันดาดวงเอเดนาสานาดีเชตตาอานันดาสิเชตตาดียิสูงายาวดุยอติอาจารย์มูสิเชตตามติบาลาหุเมียนโนมูลัดดีดวงอามานาสานามิบันดีองค์นิวงทนจังปารมุโสมยาสาบยา ตะจิรอโทสุงายอกโตยะเตยอาจารย์โหมติบาเตยาหุเลยอกทาลัตติดวนสาเปญญุญญะสาเตยากะเอเตสุหิอานันดะโยนิฏฐายันโตนิเป็งโนอสัจฉิติภิญชินทาอานันดะโทสุงายอกโตอเนปัตตมะชีวุสวาอจินดุติยะวีไทเลยะสาเปญเต เตยานายิมเอจองไหนนี้เลยชีเจโพธิญาณายิมทันยะตาเอจองไหนนี้เลยชีโตปุพพุติกาอติฏฐงแก่ซอบวรงายากะญวยญูไหนชิแก่ล้วยมิมิอภวยบอมาสาปีตอกตีโตกาละมิมิอภวยอภวยบอมามิมิโอกองโหติงแก่ล้วย บวชงายาเป็นเด่นไอ้ชิ้นจินสวาเลยตาผิดเป็ดเลยดีโพธุสีกาธีโตบวชงายาไอ้เสร็จแค่อย่างนี้ผิดบาดอลีไอ้ชิ้นไหนเต็มไม่ได้ไม่ยอมแย่ไหนเป็ดบวชงายาเลยตาปาเกิดขึ้นยะคู่อคาลิเตยานายิน ไงนี้เอกเสลยชีเจดีงาพยาอิเตยาสกาติโทตุกินาอตวนดูลาลาญะมวนจีชิตาอานันดาอจินดุติยาเหมี่ยวชิโตปุพพุติกาดุติยาเหมี่ยวชิโตปุพพุติกาเลจ้องเพ็งมหาปัตตวีเมจีโกชิกายีกาไตเลยะนี้โทตุติกาบวชงายาเสลยะ ดีอีอเมียวไนชิปีเลยมีกูบวชงายาชิเกเพ่เกลีดีชีอติอเจดีบวชงายากะปาเกโตจังยะคุอคาลิเตยานาไกมาเป็นมีจีกูละจ้องเพ็งชิติเยชิติเยตาลินนี้ชินทาอานันดาโตยะกะชีอติอเจจ้องมีจีกูชิ ยีจีโกชิเวชิเวตานิยะกะโทตุอีนาตวันตุนาพยาอิอติยะอตังนี้มวงแก่จีชินทาอานันดาโทตุงายอกตุอเนตติยะเหมี่ยวชิโตติเป็งโกลุกกาลุกกาไทนี้โตปุพุติกะบวชงายาเหมี่ยวญูไนชิเกยฤติเป็งโกงายาบวชเสกะเสกะลุกแก่ลีจี ยีบวชงายาอทุมปาตาโตจักยะคุเตยานาโตอคามาลิติเป็งโกเล็บเพ็ญสุขาสุขาเตยามาสิทธิ์มวนซาเปโทตุกะณีปิโทตุอีนาดวนโตนาปยาอิเตยาสังดีมวนไนชิตาอานันดาตะโตฏะเหมี่ยวชิโตก้องเก็งโกมอล้วยจีโตปุพพุติกะ บวชงายาเสร็จล้วยเนกขะเตยาปุญญาภิกขะยะกะบวชงายาเสร็จล้วยก้องเก็งโซเป็งมอล้วยมอล้วยจิกะยาโตอะลิอะเจ
အထုံးပါခဲ့သည့်ဒီပြည့်ယခုတရားနာသောအခါကာလ၌လေတရားတော်ကိုသက်ဝင်၍မနာနိုင်ပဲကောင်းခင်သို့သာမော့လျက်မော့လျက်ကြီး၍နေ၏ငါတရား၏တရားသံသီတို့သူဤနာသူသည်မဝန်ခဲ့ခြင်းသာအနန္တပြင်သမမြောက်ယုံစည်စွာတရားကိုကြားနာသောပုဂ္ဂိုလ်သည်ကဘဝ900ဆက်၍ဘေးတွင်သုံးဘုံဝတ္ထုအတိတ်ကံတစ်ဖက်မြောက်တိုက်ရောက်ခဲ့ပြီလင်ဘေးတွင်သို့ကိုယ်ကျအံစင်ပြသောတရားဖြစ်၍ဘေးတွင်သို့သင်ခြင်းစဉ်းစားခြင်းဘဝ900အတိတ်အလားပြုခတ်ခဲ့ရာကယခုတရားနာသောကာလ၌သည်ငါဘုရားဟောကြားအသည့်တရားကိုယူသိသွားသင်ခြင်းစဉ်းစား၍တရားကိုနာယူခဲ့ပေ၏ဟုသဗ္ဗေညုမြတ်စွာဘုရားတို့သူငါရောက်သူ၏အတိတ်အကြောင်းကိုပြန်ပြောင်းဝေကြားတော်မူလသည်တွင်အရှင်အာနန္ဒမတိသူမြတ်ကဗန္ဒေသုံးမကံဓမ္မဒေသနာသဝိအာဒီနိသိဉ္ဒိတဝအာဒီမိသံအဟိသဒိဋ္ဌတိဘုံတော်နေဝုံထွန်းတော်ပါတော်မူသောမြတ်စွာဘုရားအရှင်ဘုရားတို့တရားဒေသနာတော်သည်အရေးအသာတို့ထိုးဖောက်၍ရိုးတွင်းခြင်းစီခိုက်၍တည်နိုင်သောသံဃီတတ္တိရှိခဲ့ပါပေသည်သို့ပါသည့်အဘဲ့ကြောင့်ဤသူလေးယောက်တို့ဒီကရှင်တော်ဘုရား၏တရားကိုယူသေးစွာမနာနိုင်ပဲရှိကြပါကုန်သည်ဟုလျောက်ထားလက်သည်တွင်သဗ္ဗေညုမြတ်စွာဘုရားကစေတအနန္ဒာငါဘုရား၏တရားစကားကိုငါဘုရား၏တရားဒေသနာကိုကြားလွယ်နားလွယ်သည်ဟုသင်္ချေတအမှတ်ပြုကြလောဟုမေးမြန်းတော်မူသောကာလကိဉ္ဗန္နာဗန္ဒီဒုက္ကဝဏီယောဘုံတော်နေဝန်းထွန်းတော်ပါတော်မူသောမြတ်စွာဘုရားရှင်တော်ဘုရား၏တရားဒေသနာကိုယုသိစွာကြားနာခြင်းသာခေယံပါဒလာဘုရားဟုလျောက်သာလက်တီတွင်သဗ္ဗညုမြတ်စွာဘုရားကကြားနာမှုယံယုသိစွာနာကြားမှုယံခေယံကြောင့်ပြန်ပြောင်းမိကြသည်တွင်ဂိဉ္ကာရဏဗန္တိအပေကြောင့်ရှင်တော်ဘုရား၏တရားတော်ကိုယုသိစွာကြားနာမှုယံခေယံရပါသည်ဘုရားဟုလျောင်းသာလန္တီတွင်သဗ္ဗညုမြတ်စွာဘုရားကစေတအာနန္ဒာဤသတ္တဝါတို့သည်ဘဝပေါင်းဂတိအသိမ့်အတန်မကပင်ပင်တွင်ကဲ့သို့ကာလကတရားဟူသောအတန်တရားဟူသောအတန်သံဃာဟူသောအတန်ကိုမကြခဲ့ရမနာခဲ့ရသဖြင့်တရားကိုကြားနာသောကာလဘုသူတို့သည်တရားတော်ဝယ်စိတ်ပါဝန်သာယုသိစွာမနာဘဲမကြဘဲရှိကြကုန်၏စေတအာနန္ဒာဤသတ္တဝါတို့ဤကအနမတက်ကအစမတင်သံရာတပွန်ကဘဝပေါင်းများစွာတက်ကားတက်ကားပင်ပင်မေဖို့ဤသီလာကနာဖြစ်သောမင်းစကားဘုသူစကားအမတ်ကြီးစကားဒိုင်းစကားကြီးစကားရက်စကားရွာစကားရဲ့သာမောသာတာဟာစကားတို့ဟူသာလင်ဘဝစက္ခာကြခေရနာခေရသဖြင့်သို့သူသဘောရှိသောမေဖို့မှသီလာကံလသီရိသာနာကထာစကားကိုမှသာယုသိသွာနာနိုင်ကြကုန်၏ဟုမိန့်ကြားတော်မူလသည်တွင်အရှင်အနန္ဒမတိသူမြတ်ကဂိဉ္စိတာယပဏိတိဗံတိဓမ္မံသောတုံနသက်ကုန်တိဘုံတော်နေဝံထွန်းတော်ပါတော်မူသောမြတ်စွာဘုရားထိုလူဝံများတို့သည်အဘယ်သို့သောတရားကိုအမိပြု၍တရားတော်ကိုကြားနာခြင်းငါမစွာနိုင်ကြပါကုန်သနည်းအကြောင်းရင်းဖြစ်သောတရားကအဘယ်ပါနည်းဘုရားဟုလျောက်ထားလက်သည်တွင်အာနန္ဒရာဂံဒိဋ္ဌာယဒောသံမောဟံသဏံဒိဋ္ဌာယနသေခွန်တိစိတ္တအာနန္ဒာဤသတ္တဝါသူသည်ကရာဂကိုအမိပြု၍၎င်းဒောသကိုမောဟကိုသဏကိုအမိပြု၍၎င်း
ยาตาเตยอดุตาเตยโมหะเตยตนาเตยล้วนหมู่ติดแต่ทะเพ็ดเตยอดุหมู่อยู่สีสานาจาจึงหามะซ้อนไหนยะโกจิตตอานันดายากะนิตุโดมีมีดีมะชิกะบาโกหลอกจ้วนเตนัยโกมีเป็นผิดต่อลิเตยังตะคามะเป็นเตนโทกะบาโกหลอกโกมีดีกะผิดต่อไหน ยากะติหูโดมีดีกาบาละอิริยะสวาอนาคามิเมอรหัตตมัตตุเมยองมีอตวนอเมตะเสอิสัตตะตันตัมมะอะโคโกมะปะเปบวะเสกขาลองจ้วยอยู่ตรงจ้วยอยู่ดียากะยากะเนตุโดมีมีดีมะชิจินตาอานันดาบะลุปัญญ์ ระเบียบหน่วยปัญญาอาศัยก็ท่านอยู่จึงอนุญโญดุติตะบวะมาตาลินอัตถะกงคังอจุเมกูผิดสีไหนจะกงโธนะเตยขันธาจินดีกะอนัตมะเตกะอติสันเตยะตะบวงอนาคตสันเตยะตะบวงไหนกาลจีลียาสวาเป็นโธตาติกุโธขันธาจินโธตะวะตุขันอยู่เนยะกะ โทษันอลาจูโดพันธะตัตโตเตยามีดีมะชิจิตตาอานันดาโมหะเตยะเนตูโดเวยาออกแทอะยะนี้เนี่ยนาป่วยเสร็จทันโดวุ่นเยมีดีลิมะชิจิตตาอานันดาปกติเงินกาลาสีระวะติยมุนาตระภูมะหีดีหุโดเมจีงาตวยเนตะกว่า ยิงเงงายาดุไนยีปิโตกาละยีหอกโตกาละยีฉอกโตกาละอุ่ยเพ็ญจาสิไนโดลีตนาดีหุโตมิมากะยีปิโตกาละอโลปิตะเพ็ญยีปิโตกาละอโลมะชิตะเพ็ญยีฉอกโตกาละอุ่ยวุฑุเซนโตดาบา ဘဂဒါကံဝနာကံပုဂ္ဂိုလ်တို့အဘေသောအခါမြတ်မရှိခြင်းယဟန္တာပုဂ္ဂိုလ်တို့အတဏှာတိဟူသောမြည်ကြီးခြောက်ခမ်းရွေသွားသောအခါဟူ၍မရှိအမြဲတသေးတဏှာတိဟူသောမြည်စီကရေကိုထွက်၍ယစ္စည်းလေးပါးဝတ္ထုကံမတိဟူသောရေကိုထွက်၍ထွက်၍သာဖြစ်ရက အမြဲတသိဟောက်လျက်သာလင်နေခဲ့ကြည်သို့ရာကတဏှာတိဟုသောမြင့်နှင့်သူသောပြည့်စည်ခဲ့နိုင်သောမြည်ပြည်သည်မရှိဟုလေဓမ္မတသိခဏိတော်မူသောအဖြစ်နတ္တိရာကသမောဧကိတတ္တိဒေါသသမောကောနတ္တိမောဟသမံသာလံနတ္တိသနာသမာနတ္တိဟု เดตนาโดนิกงมะทุงตัตโตกาละเวเตยาโดโกโยสีสวาจานาโดโทปินสมะญาอุปาทกาทายกาติโกตาปัตติโกสุยောက်ชีเกบาติอีโตเลนตมะปะระปาลิโดจัญญะเวตะเสสิกุญญะมะละวะไนโกกุญญะผิดโต อุปาทกังอายาวิยะจังวัตถุเนสัตโตอิสุฏฐังเดสนาโดอะญะกุสาวุฑีปิยะยะเวงายอกโตอุปาทกาโตโกอะจังติเวเลยอกโตอาปิโตอะทุบปะวัตถุจังนัตติรากะตะโมเอกีนัตติโดทะตะโมโกนัตติโมหะตะมังสาลังนัตติตะนาตะมานะติหุ องค์โดเจ้าบ้านเนี่ยปิสงโดมูโดท่านเป็นญูญญาสวาพระโอจารองค์อัปปาติอะเช่นพระคุณาตุเมบันเตตังโกอัปปันเตอัตมันตวิสิทธะตระปิวันตันติวิกะตระตมะบันนาการิกัง ဘုရားနိဂါယေဓမ္မပေပုစိတာဝါနိနေဂနိတာနိဘုဇေယိဘုဒ္ဓဘုဒ္ဓောသသောယသောဝိသိတာသရာပိဝံသောဝိဝေသာဝိဝေသာဝိသေသေတိတသမယထာပုရေမကသဗာရယမာတိရဝရပောရဏသင်္ကိတိကာရ
ปะทะมังปุสัยตวาวิสาริตวะระตะนันตังธัมมังตังฆายิตุเทวเมวะเมยปิฐานิสาเววะสระติงกิติมหารมะตวาริยามานา ඉරානි සංගායමනානි කුරගානිය කායබ්‍රියමනානි බෞද්ධාන්දානි රණුපරතනතෝ පඨාය ඒකතෝ තිසහිතව සංගායයම සංඝාරෝ චින්තුඤ්ඤතෝ භයා යාරිදීරෝ යෝතිසලේවදාසා නාසනෝමුජසෙලෝවාදී යාරිදීරෝ අදිටිපිටිකතර ධම භානාගාරික සින්විසිතාතරාපිවන්තෝ ໂຣດະກະນິເກເວຕະມະຣະນິດາບາຍິດໍຈັມຍະໄນເມເສເມເລດໍອັດແຈລະຍາສາດໍວິນຍານແກວາດີໂຕຈິນວິສິດາຕະຣາພິວັນຕະດີລິນເມໄດເມໄດເມຈິນເລຍຈິນເລຍພິຈາແກວາດີໂຕພິຈະປາຢູ່ເສກາກາລະຈິນມາກາສະບາອາສາຊິດໍຊິດໍສັງຫານາດຽມຫາທິນຍາດໍດີເຊວຸສາເມຍະສິດໍມຸຈາດີເນທົມເມຍະສິດໍດີທີ່ຈາມແນໄນເສຍາດໍສຸກໍຕະບອງດີອັນຍິນຍຸໂຊກະສັງຫານາດຍະໂກດະກະໂຕທົນນີ້ດູເບມ ယခုခါကာလနဲ့လေသရသင်္ဂနာမဟာသမထမင်းနဲ့ဘာဝင်လဲသင်္ဂနာတင်ခြင်းကိစ္စကိုဆောင်ရွက်တမှုကြရွေးတန်ဂိတိကာကတိတော်မူကြသောအာလုံးသောတရားတော်သည်ယခုခါဝဲသင်္ဂနာ၁၀ဖြစ်သောခုတ္တကနိကေဝင်ပါတုတ်တန်တရားဒေသနာတော်များကိုဆရာရာရမှာစရွေးတပေါင်းဤအညီညွတ်သောဘာမြတ်ဝန္တာနှင့်သင်္ဂနာတညာပါသို့ဖဲ့တော်စီခြင်းဖျားတို့ ဓမ္မကတိကဆရာတော်ကြီးများဟောကြားတော်မူအပ်သောတရားတော်များကို CD laser ဓာတ်ပြားများဖြင့်ဝယ်ယူပူဇော်လိုပါလျှင်အမှတ် 163 ဘိုးစွန်ဖက်လန်း Super High တေးသံတွင်ရရှိနိုင်ပါကြောင်းဖုန်း 3125926 04